ະບາຍດີທຸກຄົນ ທັກທາຍສະບາຍດີເນາະພີ່ນ້ອງເນາະ. ຕອນນີ້ມາບຸນທາດໂພນທຸກຄົນ ລົດຫຼາຍຂະໜາດພີ່ນ້ອງ ມາກັບທີມງານນະ ເຍອະແຍະມາກມາຍ. ເຂົາຍ່າງກ່ອນ ສຳລັບເອງຍ່າງນຳຫຼັງທຸກຄົນ. ມາກັບທີມງານເຍອະແຍະມາກມາຍ. ດຽວນີ້ ມື້ນີ້ຈະເກັບພາບບັນຍາກາດຢູ່ທີ່ທາດໂພນ ໃຫ້ພີ່ນ້ອງໄດ້ເບິ່ງນຳກັນນະພີ່ນ້ອງເນາະ. ໃສ່ແວ່ນໜ້ອຍໜຶ່ງ ຈະເທ່ໜ້ອຍໜຶ່ງ ເພາະວ່າເປັນຫຍັງ ມັນຈະເຫຼື້ອມຕາ ມັນແດດ. ວັນນີ້ຊິເບິ່ງພາບບັນຍາກາດລົດຕອນນີ້ຫຼາຍໆ ພີ່ນ້ອງເນາະ. ບັນຍາກາດຢູ່ທີ່ທາດໂພນຕອນນີ້ທຸກຄົນ ລົດຫຼາຍຂະໜາດພີ່ນ້ອງນີ້ ເຍອະແຍະມາກມາຍເລີຍນະ. ມາກັບທີມງານທຸກຄົນເໝືອນເດີມຈ້າ. ນີ້ແຕ້ວ ບຸລະພາ ທຸກຄົນ ນັກຮ້ອງດັງ ເດີ ມາທຳບຸນເດີ ນີ້ເອີ ມາໄຫວ້ທາດ ແມ່ຮັກຂ້ອຍ ມາເດີ ມາເດີ ທາດໂພນໄດ້ເດີ ລໍທາດໂພນພີ່ນ້ອງວັນນີ້ເນາະ. ອັນນີ້ບັນຍາກາດດ້ານນອກພີ່ນ້ອງ ບັນຍາກາດດ້ານນອກຢູ່ທີ່ໜ້າ ຕອນນີ້ຈະພາພີ່ນ້ອງເຂົ້າມາຕິດຕາມຊົມພາບບັນຍາກາດນຳກັນເນາະ ລະຫວ່າງທາງເຂົ້າພະທາດໂພນນັ້ນເອງພີ່ນ້ອງ ເປັນພະທາດສັກສິດຂອງພີ່ນ້ອງຊາວແຂວງສະຫວັນນະເຂດເຮົາ. ສຳລັບບຸນນະມັດສະການພະທາດໂພນປີນີ້ເນາະ ປີ 2023 ນັ້ນເອງທຸກຄົນ. ຕອນນີ້ສາຍດົມພາພີ່ນ້ອງມາເບິ່ງບັນຍາກາດໃນຊ່ວງກາງເວັນພີ່ນ້ອງເນາະ ເພາະວ່າໄດ້ມີໂອກາດມາໃນຕອນກາງເວັນນະພີ່ນ້ອງ. ຖ້າວ່າມີມາຕອນກາງຄືນ ຄົນຄືແຮ່ງຊິຫຼາຍກວ່ານີ້ໄດ໋ພີ່ນ້ອງເນາະ. ຕອນນີ້ກາງເວັນກໍຄົນກໍເຍອະແຍະມາກມາຍເລີຍ ຄືເຫັນເລີຍພີ່ນ້ອງ. ບັນຍາກາດບຸນບ້ານສາຍດົມ ບຸນບ້ານເຮົານັ້ນນະທຸກຄົນນະ. ນີ້ຈະພາຊົມມາເລື້ອຍໆເນາະພີ່ນ້ອງ. ນີ້ຈະເປັນການຂາຍລູກຊີ້ນ ຂາຍປາໝຶກແຫ້ງເນາະ ມີເຍອະແຍະມາກມາຍເນາະທຸກຄົນ. ຂາຍລອງເທົ້າ ອະໄລຕ່າງໆມາກມາຍ ຜົນລະໝອກຜົນລະໄມ້ນະພີ່ນ້ອງເນາະ. ພາພີ່ນ້ອງຊົມບັນຍາກາດລະຫວ່າງທາງເດີນເຂົ້າຕອນນີ້ພີ່ນ້ອງ ຈະໄປເລື້ອຍໆນະທຸກຄົນນະ. ນີ້ຮ້ານຂາຍເສື້ອຜ້າກໍມີເຕັມເລີຍນະພີ່ນ້ອງເນາະ ແບບສະໄຕບຸນບ້ານເຮົາຄືເກົ່າຄືເດີມວັນນີ້ທຸກຄົນ. ບຸນຈະໄປໄຫວ້ພະທາດຂໍພອນເນາະພີ່ນ້ອງເນາະ. ວັນນີ້ພາພີ່ນ້ອງມາຂໍພອນນຳບຸນພະທາດໂພນຈ້າທຸກຄົນວັນນີ້ນະ. ເຫັນຫຼືເປົ່າທຸກຄົນ? ສຸດຍອດມາກເລີຍນະຈ້າທຸກຄົນເນາະ. ຈະພາເດີນໄປເລື້ອຍໆເນາະທຸກຄົນເນາະ. ນີ້ນະພີ່ນ້ອງເນາະ ສາຍດົມໄດ້ມີໂອກາດມາທ່ຽວພະທາດໂພນກັບທີມງານເໝືອນເດີມວັນນີ້ ກັບພີ່ນ້ອງປ້ອງປາຍນີ້ແຫຼະພີ່ນ້ອງ. ຕອນນີ້ກໍພາພີ່ນ້ອງຍ່າງມາເລື້ອຍໆ ພີ່ນ້ອງ ກັບທີມງານເໝືອນເດີມຈ້າ. ທີມງານເພິ່ນວ່າຢາກໄດ້ເສື້ອ ແຕ່ວ່າບໍ່ທັນຖືກໃຈ. ໂອ້ ຮ້ານກະເປົາພີ່ນ້ອງ ເຍອະແຍະມາກມາຍເນາະ. ນີ້ພີ່ນ້ອງ ເສື້ອຜ້າ ຂາຍຂອງແບບສະໄຕບ້ານເຮົານີ້ ເປັນສິ້ນນີ້ພີ່ນ້ອງ ນີ້ສິ້ນ ຜ້າສິ້ນເນາະ ແບບມັນສິ້ນໄໝ ສິ້ນແບບບຸນປະເພນີລາວພີ່ນ້ອງເນາະ. ຈະສັງເກດເຫັນເນາະ ພີ່ນ້ອງແມ່ຍິງລາວຈະໃສ່ສິ້ນທຸກຄົນເດ້ພີ່ນ້ອງ. ຊົງກາງເກງກໍມີເນາະ. ອັນນີ້ຮ້ານຂາຍເກີບ ໂອ້ໂຫ ເຍອະແຍະມາກມາຍ ເກີບ ຫຼືວ່າລອງເທົ້າເດ້ພີ່ນ້ອງ. ນີ້ເນາະ ນີ້ ພີ່ນ້ອງຝັ່ງໄທເອີ້ນລອງເທົ້າ ແຕ່ບ້ານສາຍດົມເອີ້ນເກີບນະຈ໊ະທຸກຄົນ. ມາເລື້ອຍໆເດ້ທຸກຄົນ ຕອນນີ້ເນາະ ເລາະໄປເລື້ອຍໆນີ້ເນາະ. ຕອນນີ້ຈະພາພີ່ນ້ອງເຂົ້າໄປໄຫວ້ທາດກ່ອນເນາະພີ່ນ້ອງ ທາງດ້ານໃນ. ຕອນນີ້ກຳລັງຈະເດີນເຂົ້າບໍລິເວນ ພະທາດເນາະພີ່ນ້ອງເນາະ. ວັນນີ້ທຸກຄົນມາກັບທີມງານເໝືອນເດີມນະຈ້າ ພີ່ນ້ອງຈ້າ. ນີ້ໃກ້ຈະເຂົ້າແລ້ວພີ່ນ້ອງ ໃກ້ຈະຮອດທາງເຂົ້າແລ້ວຕົວນີ້ເນາະ. ມັນເລື່ອຍພີ່ນ້ອງ ມີຄົນມາພີ່ນ້ອງ ເຍອະແຍະມາກມາຍ ຊື້ທູບຊື້ທຽນ ຊື້ຂັນໝາກເບັງນະ. ນີ້ພີ່ນ້ອງ ນີ້ມາແລ້ວ ຕອນນີ້ເລີ່ມເຂົ້າມາແລ້ວເນາະ. ຈະໄປເລື້ອຍໆນະຄັບ ພີ່ນ້ອງຄັບ. ພູດໄທໃນວັນນີ້ພີ່ນ້ອງ ນີ້ເນາະ ເຫັນບໍ່? ນີ້ຈະເປັນເຂົ້າມາດ້ານໃນນະພີ່ນ້ອງ. ຈະເດີນມາເລື້ອຍໆ ທຸກຄົນຈ້າ. ນີ້ພີ່ນ້ອງ ເຂົ້າມານຳກັນ ຄົນຫຼາຍເດ້ພີ່ນ້ອງ. ເຫັນບໍ່ພີ່ນ້ອງ? ນີ້ຈະເປັນທາງດ້ານໃນບໍລິເວນວັດພີ່ນ້ອງ ບໍລິເວນວັດພະທາດໂພນເນາະ. ພະທາດໂພນນີ້ຈະ ບໍ່ວ່າຈະຊາວລາວພີ່ນ້ອງ ພີ່ນ້ອງທັງຊາວຝັ່ງໄທກໍມາຫຼາຍພີ່ນ້ອງ. ນີ້ຈະບ່ອນສ່ຽງຊີເນາະ ບ່ອນບໍລິຈາກຫຍັງຕ່າງໆ ພີ່ນ້ອງ. ພີ່ນ້ອງຊາວລາວ ພີ່ນ້ອງຊາວໄທທີ່ວ່າເປັນສາຍບຸນນະພີ່ນ້ອງ ຈະຮູ້ຈັກພະທາດໂພນ ພະທາດອີງຮັງ ຢູ່ແຖວແຂວງສະຫວັນນະເຂດ ບ້ານສາຍລົມພີ່ນ້ອງ. ນີ້ນະ ບໍລິເວນພະທາດໂພນນະຈ້າທຸກຄົນ. ກໍມາຮອດແລ້ວ ມາເຖິງແລ້ວຕອນນີ້ຈ້າ ທຸກຄົນຈ້າ ພີ່ນ້ອງຈ້າ ຈ້າ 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 ຈ້າເນາະ. ພູດໄທປົນລາວນະວັນນີ້ນະ ທີມງານເໝືອນເດີມເນາະ. ເອົາມາ ຕອນນີ້ຢູ່ທີ່ທາດໂພນທຸກຄົນ ຈະມາໄຫວ້ທາດໂພນເນາະ ຂໍພອນຢູ່ນຳພະທາດໂພນເນາະ. ເຫັນບໍ່ນີ້ທຸກຄົນ ບັນຍາກາດດ້ານຫຼັງ ຄົນຫຼາຍໆເນາະ ຄົນເຍອະແຍະມາກມາຍ ເພາະວ່າມື້ນີ້ເປັນບຸນທາດໂພນເນາະ ຄົນຫຼາຍນິດໜຶ່ງເນາະ. ເນາະ ທາງເວທີບໍລິການນຳທານຂອງພວກເຮົານີ້ເນາະ ແລ້ວກໍພາກັນຍັດແຍະໃຊ້ຊ່ວຍເຂົ້າມາເດີພີ່ນ້ອງເດີ. ຕອນນີ້ຊິໄຕ້ທູບກ່ອນພີ່ນ້ອງ ໄຕ້ທູບແລ້ວຈະເຂົ້າໄປໄຫວ້ທາດໂພນເນາະພີ່ນ້ອງເນາະ. ສາວຜູ້ບ່າວຜູ້ແຊວ ຖ້າວ່າຜູ້ໃດມາຮອດມາເຖິງແລ້ວ ຢາກມາຮ່ວມມາປູກ ພີ່ນ້ອງ ຄົນຫຼາຍຂະໜາດພີ່ນ້ອງ ມາທາງພີ້ ເຮົາຊິກໍ່ໄຂ່ ເຍອະແຍະມາກມາຍເລີຍເນາະ ສີ່ປອງເດີເນາະ. ບຸນທາດໂພນເນາະພີ່ນ້ອງ ບຸນບ້ານ ແລ້ວບາດນີ້ເປັນກະຕິຄຳຮູ້ປະຕູເຂົ້າຮ່ວມທາງ ຂອບພະໄພ ແຕ່ວ່າບຸນບ້ານເຮົາ ບຸນແຂວງ ແຂວງສະຫວັນນະເຂດພີ່ນ້ອງ ແລ້ວເຖິງລູກຫຼານປະຊາຊົນນີ້ແຫຼະ ທຸກຄົນຢູ່ດຽວນີ້ເນາະ. ມາທາງນີ້ເດີພີ່ນ້ອງເດີ ມີທຳທານບໍລິຈາກ ເດືອນລະທີປີລະຄັ້ງເນາະ ຫວັງເຂົ້າໜ້າເພື່ອເຈົ້າຂອງ. ເພາະສະນັ້ນ ຄົນຫຼາຍໆ ແລ້ວເຮົາຈັ່ງຂໍຮຽກຮ້ອງເຕືອນເປົ່າກັນມາ ສາສະໜາໃດໆກໍມີທານທຸກຄົນຈົນກິນເດີພີ່ນ້ອງເດີ. ຜູ້ໃດເຮົາທານນີ້ທານໄດ້ສົມ ຕອນນີ້ແມ່ຮັກກັບສາມີເພິ່ນ ຈຸດທູບນຳກັນເລີຍນະພີ່ນ້ອງເນາະ. ປະໂຫຍດມີຫຼາຍລົ້ນ ອັນນີ້ເພິ່ນວ່າເປັນທຶນສົມຊາດເນາະ ແລ້ວປົວແປງໃຫ້ເຮືອງຮຸ່ງ ມີຜົນງານອີກພ້ອມ ໄດ້ມີລາບຮ່ວມກຸສົນເນາະ. ແລ້ວ ແມ່ຮັກ ແມ່ຮັກ ແນມກ້ອງແດ່ ຜູ້ຄິດຄົ້ນຫຼືສາບໍ່ປະໝາດ ນີ້ລຸງທອນ ສາຍຊາດເຊື້ອນ້ຳເຂົ້າຜູ້ຄົນດີ ບໍ່ສະເພາະເລື່ອງນີ້ກໍຄື ໄດ້ທູບກັບພີ່ນ້ອງ ເນາະ. ເອົາເວົ້າໃຫ້ທັນກັບຕາ ຜູ້ເພິ່ນມາທາງເລັວ ມາເດີແຖວທາງນີ້ ຍັງມີຜູ້ໃດຕໍ່ ລະມາເດີພໍ່ຜູ້ຢູ່ແກ່ ມາເດີແມ່ຜູ້ຢູ່ໜ້າ ມາເດີປ້າຜູ້ຢູ່ໄກເນາະ ແລະຜູ້ຢູ່ໃກ້ໆນີ້ ເຊີນມາແຈກບໍລິການພີ່ນ້ອງເອີຍ ເຊີນມາທານເອົາບຸນເນາະ ແລ້ວຮ່ວມກັນ. ກັນຢູ່ນີ້ບໍ່? ຕອນນີ້ພາພີ່ນ້ອງມາເລາະບັນຍາກາດຢູ່ທີ່ບຸນເນາະພີ່ນ້ອງ ບຸນພະທາດໂພນນະທຸກຄົນນະ. ຣີວິວທາດໂພນວັນນີ້ ມີເບິດເນາະພີ່ນ້ອງເນາະ ຂອງກິນ ມີຂະໜົມພີ່ນ້ອງ ຂະໜົມຈາກຝັ່ງໄທເດ້ພີ່ນ້ອງ ເລ ຫໍ 10 ພັນ. ເນາະພີ່ນ້ອງ ຂອງກິນເຍອະແຍະມາກມາຍນີ້ພີ່ນ້ອງ ປີ້ງໄກ່ກໍມີເນາະ ປີ້ງໄກ່ ໂອ້ໂຫ ທຸກຄົນ ມີທຸກຢ່າງເລີຍເນາະ. ນີ້ເປັນຢາພື້ນເມືອງ ຢາສະໝຸນໄພລາວພີ່ນ້ອງ. ບໍ່ແມ່ນເວີຍ ຂະໜົມພົ່ນຄວັນພີ່ນ້ອງ ຂະໜົມພົ່ນຄວັນ. ທຸກຄົນ ອັນນີ້ຍ່າງນົກກະທາທຸກຄົນ. ໂອ້ໂຫ ແຊບສະຫວັນ ປິ່ນນົກກະທາ ຣີວິວບຸນມື້ນີ້ພີ່ນ້ອງ ຣີວິວບຸນນະຈ໊ະທຸກຄົນ ມື້ນີ້ນະ ທາດໂພນນະ ໄດ້ມີໂອກາດມາທາດໂພນມື້ນີ້. ໂອ້ໂຫ ພີ່ນ້ອງ ຕອນນີ້ຄ່ຳໆມາແລ້ວຄົນແຮ່ງຫຼາຍເດ້ພີ່ນ້ອງເນາະ. ນີ້ເນາະ ຂອງກິນຂອງໃຊ້ເຍອະແຍະມາກມາຍ. ພີ່ນ້ອງນີ້ ພິເສດແມ່ນມາທາດໂພນນີ້ຈະມີນ້ຳຕານທຸກຄົນເນາະ. ພິເສດຢູ່ຂອງທາດໂພນ ກໍຈະເປັນນ້ຳຕານທຸກຄົນ ບໍ່ ນ້ຳຕານ ຄ້າຍໆນ້ຳຕານປີບຢູ່ເມືອງໄທ ປະມານນັ້ນທຸກຄົນ ນີ້ບໍ່. ໂອ້ໂຫ ທຸກຄົນ ເຍອະແຍະມາກມາຍເລີຍເນາະ. ນີ້ພີ່ນ້ອງ ອາຫານຂຶ້ນຊື່ຂອງທາດໂພນ ນີ້ນະ ໂອ້ໂຫ ເຍອະແຍະເລີຍນະພີ່ນ້ອງເນາະ. ນີ້ ວ້າວ ວ້າວ ທຸກຄົນ ວ້າວ. ໃນເມື່ອແຕ່ກີ້ເພິ່ນໃຊ້ເພັດເຈັດສີ ມະນີເຈັດແສງ ມະນີມະນີ ຂໍເງິນ ຂໍຄຳ ຂໍສາ ຂໍສາ ຂໍຄຳ ຂໍ ບຸນທາດໂພນທຸກຄົນ. ເລາະບຸນຕໍ່ທຸກຄົນ ເລາະບຸນຕໍ່ເນາະ. ໂອ້ ເກີບຫຼາຍພີ່ນ້ອງ ງານບຸນຢູ່ທີ່ທາດໂພນມື້ນີ້. ວ້າວ ທຸກຄົນ ຄົນເຍອະແຍະມາກມາຍເນາະ. ອັນນີ້ ເລາະບຸນທຸກຄົນ ເລາະບຸນ. ອັນໜຶ່ງໃສ່ແລ້ວ ສອງບໍ່? ເລາະບຸນມື້ນີ້ທຸກຄົນ ບຸນນະມັດສະການພະທາດໂພນເນາະ ເປັນງານປະຈຳປີ 2023 ເນາະ. ທາດໂພນນີ້ກໍຄືຮູ້ພີ່ນ້ອງ ເປັນພະທາດສັກສິດຂອງພີ່ນ້ອງຊາວແຂວງສະຫວັນນະເຂດຂອງພວກເຮົານັ້ນເອງ. ມື້ນີ້ມີໂອກາດດີມາເລາະບຸນກັບທີມງານເໝືອນເດີມນະຈ໊ະ ວັນນີ້ທຸກຄົນ. ສັງເກດເຄື່ອງເລີຍ ເຍອະແຍະມາກມາຍເດ້ພີ່ນ້ອງ ເຈົ້າຂາຍເຄື່ອງຂາຍຂອງຫັ້ນນະ ເຫັນບໍ່? ວ້າວ ທຸກຄົນ ນີ້ເນາະທຸກຄົນເນາະ ບັນຍາກາດແບບສຸດຍອດເລີຍ ຄົນເຍອະແຍະມາກມາຍ. ສຳລັບຄລິບມາເລາະບຸນທາດໂພນມື້ນີ້ກໍເປັນບັນຍາກາດແບບຮ້ານຂາຍຂອງເນາະ ຂາຍເສື້ອຜ້າ ຂາຍຫຍັງເປັນສ່ວນມາກເນາະທຸກຄົນ. ແລະກະຫຼັງຈາກທີ່ວ່າສາຍລົມໄຫວ້ທາດໂພນແລ້ວ ສາຍລົມກະໄດ້ພາທີມງານມາເລາະ ທີມງານພາມາເລາະ ບໍ່ແມ່ນພາທີມງານມາເລາະເນາະ ເລາະເບິ່ງຮ້ານຂາຍຂອງວ່ານີ້ພີ່ນ້ອງເນາະ. ນີ້ບັນຍາກາດ ສ່ວນມາກບຸນບ້ານສາຍລົມຈະເປັນສະໄຕນີ້ທຸກຄົນ ຂາຍແບບເສື້ອຜ້າ ສະໄຕແບບຕະຫຼາດນັດປະມານນີ້ເນາະ. ສະໄຕງານວັດແຫຼະພີ່ນ້ອງ ງານວັດແບບເມືອງໄທແຫຼະ ປະມານນັ້ນນະທຸກຄົນເນາະ. ນີ້ ບັນຍາກາດ ມັນຈະເປັນເສື້ອຜ້າເດັກນ້ອຍ ເສື້ອຜ້າເດັກໆ ໂຕນີ້. ອັນນີ້ຈະມີຮ້ານເຄສຫຍັງຕ່າງໆເນາະ ມີເຄື່ອງສຽງ ມີຫຍັງ ບລູທູດ ໂອ້ ອັນນີ້ມີຄິວຫຍັງອີກນີ້ ເຄື່ອງສຽງສຸດຍອດເລີຍພີ່ນ້ອງ. ນີ້ພີ່ນ້ອງເນາະ ພາມາເລາະງານບຸນນະຈ້າທຸກຄົນ. ວ້າວ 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 ຈະເລາະອີກແລ້ວ. ມີບໍ່ໂຕໃຫຍ່? ໂຕໃຫຍ່ມີບໍ່ ເພິ່ນວ່ານະ ທີມງານເພິ່ນວ່າ. ພາເລາະວັນນີ້ທຸກຄົນ ບຸນທາດໂພນທຸກຄົນ ນີ້ເນາະ ເລາະໄປເລື້ອຍໆ ບັດນີ້ນະທຸກຄົນເນາະ. ກະເປົາພີ່ນ້ອງ ຮ້ານກະເປົາໂຕນີ້. ຕອນນີ້ຊິກັບແລ້ວທຸກຄົນເນາະ ຫຼັງຈາກວ່າທີ່ມາເລາະກັບທີມງານເລາະບຸນພະທາດໂພນພີ່ນ້ອງ ເມືອງໄຊພູທອງ ແຂວງສະຫວັນນະເຂດນີ້ເນາະ. ຕອນນີ້ກໍຄ່ຳເຕີບແລ້ວເນາະ ກຳລັງຈະກັບ ເພາະວ່າພາກັນເລາະ ຊັອບປິງ ເລາະຊັອບປິງ ແລ້ວກະໄປອັນໄຫວ້ທາດເນາະ ຂໍພອນປະຈຳປີ 2023. ຊາຍລົມເອງກໍມາທຸກປີເດ້ພີ່ນ້ອງ ບຸນທາດໂພນ. ປີນີ້ກໍເປັນອີກປີໜຶ່ງທີ່ວ່າມາຂໍພອນນຳພະທາດໂພນເນາະ ສິ່ງສັກສິດຂອງພີ່ນ້ອງແຂວງສະຫວັນນະເຂດເອງທຸກຄົນເນາະ. ເປັນຄລິບມາທ່ຽວທາດໂພນນີ້ທຸກຄົນ. ຢາກໃຫ້ພີ່ນ້ອງທີ່ເຂົ້າມາຕິດຕາມຊົມຄລິບນີ້ແລ້ວກໍຢ່າລືມເດີພີ່ນ້ອງ ຊ່ວຍກົດ Subscribe ກົດໄລ ກົດແຊ ກົດກະດິ່ງແຈ້ງເຕືອນເນາະ ເພື່ອເປັນກຳລັງໃຈໃຫ້ກັບສາຍລົມຖິ່ນຊະໂນ Channel ພີ່ນ້ອງ. ຂອບມົກຂອບໃຈທຸກໆກຳລັງໃຈທີ່ເຂົ້າມາຕິດຕາມຊົມແຕ່ຕົ້ນຈົນຈົບພີ່ນ້ອງເນາະ. ສຳລັບຄລິບນີ້ທີ່ຈົບແລ້ວພີ່ນ້ອງ ພົບກັນໃໝ່ຄລິບໜ້າ. ບາຍບາຍຈ້າທຸກຄົນ.